ມ່ນຫຍັງຍາຍໂຕນີ້? ບັກຫອຍຕົວະ ໄປໃສ່ຕົງມາກໍໄດ້ແຕ່ບັກຫອຍ. ຄົນບໍ່ກ້ອຍ ສົມມຸດແມ່ນກ້ອຍເນາະ. ບໍ່ ບໍ່ ເອົາຈ້ຳນ້ຳ ຈິ້ມ ຈ້ຳຈຸຊື່ໆ ດຽວລອງຈ້ຳຈຸກັນເດີ. ໂອ້ຍ ແຊບເບິດ. ຈ້ຳຈຸບັດນີ້ແມ່ ຈ້ຳແຮງຫຼາຍມັນເຄັມ. ຈ້ຳຈຸຫົວບັກຫອຍ. ມັນກອບບໍ່? ດັງກອບໆເລີຍ. ໂອ້ ເວົ້ານຳເບິດ ຜູ້ເຖົ້າຂຽວດີ ນ້ຳບັກຫອຍຂາດເຄິ່ງ. ຈະຊີມກ່ອນ. ມັນອີ່ຫຼີ ຂາດປອດໆເລີຍ. ກອບໆເລີຍເດີຈ້ະ. ອັນນີ້ກໍໃສ່ອ່ອມໄກ່ເດີ ຈ້ຳຈຸກ່ອນ. ແຊບ ແມ່ບ້ານກໍເຮັດຫຍັງກໍແຊບເບິດເລີຍ. ເອົານ້ຳສົ້ມກັບເກືອໃສ່ບັກຫອຍ ຄັ້ນໃຫ້ມັນສະອາດ. ລາວມັກທອດໄຂ່ ທອດໄຂ່ບໍ່ສຸກດອກ. ແກງໄກ່ ໄຂ່ສີ່ໜ່ວຍ ທອດບໍ່ສຸກຈັກໜ່ວຍ. ເຂົາມັກແນວນີ້ເນາະ. ໄຂ່ສີ່ໜ່ວຍ ທອດບໍ່ສຸກໜ່ວຍເດ້ ແຕ່ກໍກິນແຊບຂອງລາວຄືເກົ່າ. ແກງໄກ່ຈົ່ງໄວ້ ມື້ວານຜັດເນາະ ປູເນາະ. ໂອ້ ຕົ້ມໄວ້ ມື້ວານຕົ້ມໃສ່ໃບບັກຂາມອ່ອນ. ເຮົາບໍ່ໄດ້ຖ່າຍ ຄາແຕ່ໄປຫາສາມເຂົ້າ. ສາມເຂົ້າມາແລ້ວກໍວິ່ງຊະແລ້ວ ແລ້ວໄດ້ຕົ້ມເຂົ້າຕົວມື້ຄືນ. ຊິເປັນລົມເປັນແລ້ງໄປແລ້ວ. ເກັ່ງຫຼາຍ. ໄດ້ສ່ຳໃດເອົາສ່ຳນັ້ນລະ.